कहला ये सुनो आहे सुगिया ये नरो आपण माने बसन सब शुणम दौड़ी दौड़ी जाए कि द्रौपदी की खिड़िया सुंदरी हला हुला हला पाटी गना आपण निसुटा रख आस सुंदरी भारी सुंदरी जो जगह सुंदरी कहया था सिटी है सुंदरी तमरा कहला आनिया को चुप द्रौपदी की देखि कि से दुर्बल हो गया जो दुशासन रे एते बड़ केई खंड लुगा निजे विवस्त्र कर द्रौपदी जानू यौवन उपरे तार लक्ष्य थिला स्पर्शना तो हरते बड़ के पुओ कामना भाबे रे कौन तू निश करना से पुओ बिगुडुछ कांता मार पिला कामना भाव नई कि गोटे नारी की स्पर्श कले गोटे मनुष्यर देह थरिबो मु गोटे कथा कहबी कि खराब हेबार नाही गोटे पुरुष कोनोसी नारी संस्पर्श आसी नथिबो प्रथम जदि से नारी की से स्पर्श करिवो ता आपाद मस्तक कंपियो स्वयं सिद्ध कथा ए पुओ ता आपाद मस्तक कंपियो कारण स्पर्शना तो हरते बळ संभोगा तो हरते आयु नारी सहित पुरुष सहवास कले तार आयुष क्षय हो सेति जगन्नाथ दास कहिसंती गोटे मासकू जेतिकी थरे ब्रह्मचर्य गोटे मासरे स्खलित हो गले जेतिकी ब्रह्मचर्य सरु चल जाए ताकू पूर्ण करबा पई हेले मासुटी दरकार तेनु नारी संगम बा स्त्री संगम केवल पुत्र जन्मार्थी कपु बुझुछ आ 12 मासरे 12 थर स्वामी विवेकानंद को जने जिज्ञासु प्रश्न कला नारी सहित पुरुष केतबार मिसवा कथा ना जीवन रे थरे ना जदि जौन कांगाल पुरुष परितृप्त नहे ना वर्ष को थरे ना जदि से तृप्ति नहे ना मासुक थरे ना मासुक दुई थरले ना धीरे धीरे बल कम जीव मु दंभ देई कहिबी आजिर समाज रे गोटे परिवार रे जतिकी राशन सौदा नाही सेतिकी मेडिसिन खर्च तार कारण जो विषाक्त खाद्य आमे खाउछे ये पुरुषर सामर्थ्य नाही ब्रह्मचर्य को रक्षा करि जोटी ब्रह्मचर्य बारंबार स्खलित हबो आपनकर ये जोटा 40 सब बेले हार्ट आज्ञा सेटा दुर्बल हो जीव सबुठारु पंच महाभूत भितर शक्ति बान होचंती पवन कोन बुझुचु सेठी शरीर भितर रखि परिबनी फाटी गला यार फाटला से मला से पवन को आपण देखुना शरीर भितर जो धमनी अछि ता भितर जलीय अंश अछि ता भितर रक्त अछि पवन अछि पानी पवन लागि देह पानी कहले को पानी ए पानी नाही समुद्र बन्ना चुप शरीर जलीय अंश सरी गले मनुष्य बंचिबो ना पवन कहले कोन ऑक्सीजन आम शरीर भितर तले आमे कष्ट होई निश्वास नबा कोन लागे ऑक्सीजन लगाबी सालाइन लागिबो पो सेमती मास मास धरी किछि खाद्य खाइबी से पानी पवन लागि देह किंतु
ये शरीर भितर जो जली अंश अच्छी धमनी जो पवन जाऊँच ब्लड को ठेलछि ना जदि चाप कमिला लो ब्लड प्रेशर बढ़िले ब्रेन जो भेन अच्छी से ब्रस्ट कर से पवन को सामर्थ्य ना ये धमनी रखिबार सब दुर्बल कम पुओ बुझुछु मनीषर जेते ब्रह्मचर्य स्खलित हम ता स्नायु सेते दुर्बल कहीं ना आम जो खाद्य खाऊचे से बीजसार खाद्य नहीं आउ सार को जीवी नहीं मु मन अच्छी गोटे गोटे गायक आपण मानकर जे तुमर से पटे जो हरि पाणीग्राही 6 किले मांस बुढ़ा चलई दब हरिबंधु त्रिपाठी 6 किले मांस निशाकर षडंगी जदि देखिए अनुष्ठान रे खाद्य पेय नाई ए पुओ पैसा नबुटी गोटे छेली आनी भारी अर्जुन दासंकर संगीत सब आछंती बुढ़ा जाइछंती झाड़ा केड़े केड़े बुढ़ा जड़े संगीत बसा घरे थांती तांको ना होची रथ से गणिया ढेंकानाल जिला को कौ गाँ को गणिए हुडुंब देइछंती से झाड़ा बसिक आइला बेलू ये खाई साइला पचारे अर्जुन दास रथ कौन जलखिया देना ना हाँ कौन दीटा दे मो पाटे पकई नहीं कौन पुओ बुझुचु किले चूड़ा 3 दिन लगे खाइबा साड़ को मुझी नहीं ए पुओ मो कहिबार तात्पर्य नारी की देखिला अड़ुआ छुईला अड़ुआ मिसिला अड़ुआ से जेहेतु पाप दृष्टि पाप चिंता धारा उल्लंघन कला से कथा दुर्योधन कही कृष्ण को ए कृष्ण राम अवतार रे संदेह मोचन पाई तू माँ जान कि जमिति सेमिति गोटे नारी 5 पति की ग्रहण कला युधिष्ठिर ये दुनिया रे 5 पति वरण कर सारिबा परे ताकू सती केमिति कहिबे ना मु विवस्त्र कली रे नारी द्रौपदी सहित 5 जन पुरुष प्रीति करि थाई पारंती सत किंतु मन से जन को समर्पण करिछि कौ मन प्रीति भाव पूर्ण मन अर्जुन को युधिष्ठिर जेतबेले प्रीति करंती से भावंती मो संगे युधिष्ठिर प्रीति करुचंती तेणु जदि से असती होता तू लुगा दे न से सती नारी बोली तू लुगा देलु मार्थापुर पिला माने प्लाटफर्म तैयारी कले बोली आमे नाचुचु विवस्त्र करिवार उपाय चिंता करिवा परे ये विवस्त्र कला परे तो विवस्त्र होई न पाला समस्त देखंती द्रौपदी सती आपण देखंतु मु 5टा नारी को कथा एटी कहिबी से 5टा नारी को फॉल्ट अछि अहल्या द्रौपदी तारा कुंती मंदोदरी तथा पंचकना नित्य महापातकना सनग अहल्या इंद्र को छाड़ी प्रीति कले गौतम को छाड़ी इंद्र सहित प्रीति कले द्रौपदी 5 पति तारा बालिकी छाड़ी सुग्रीव सहित कोनी प्रीति कला ता पूर्व मंदोदरी अविवाहिता बेले गर्भ धारण करथिला किंतु एठी गोटिए कथा कहिबी एठी ब्राह्मण समाज अछंती आपण माने सब कर्म कर्माणी करूचंती बाहाघर करूचंती मु आपण को ढुए कथा बुझिया को चाहे ए पोए आमे मणि बंधन बेले आपण बोलुचंती कौतुक सूत्र बंधन बेले जथा रावणस्य जथा रामचंद्रस्य जथा नलस्य दमकल दमकल कौन पानी भाई ना कौन जथा नलस्य दमयंती जथा गौतमस्य हलिला हलिला कौन एठी कीड़ा पता है ना कौन गौतम को स्त्री ना अहल्या आ हलिला कौन जथा पंडुस्य कुती कुंती एठी जदि जथा रावणस्य मंदोदरी हला टिके चिंता करंतु ब्राह्मण पिला माने एबे सब युव प्रतिभा माने तुमे कर्म करूछ सार रावण मला त स्त्री की विवाह कला विभीषण ये बड़ी मला स्त्री तारा को विवाह कले सुग्रीव ये जथा रावण से सेठी सुग्रीव से तारा न होई ए सॉरी बाले तारा न होई सेटा बाले तारा सुग्रीव तारा
ଏଠି ସୁଗ୍ରୀବସ୍ୟ ତାରା ଯଦି ଏଠି ସୁଗ୍ରୀବସ୍ୟ ତାରା ହେଲା ସେଠି ବିଭୀଷଣସ୍ୟ ମନ୍ଦୋଦରୀ ହେବା କଥା ସେଠି ବେଶୀ ଲମ୍ବା ନାଁଟା ତ ଓ କାଟି ଦେଇକି ଛୋଟିଆ ଦେଇଛନ୍ତି ନା ତା ପାଇଁ ଗୋଟେ ସ୍ୱତନ୍ତ୍ର ଧାରା ଅଛି ସବୁ କଥା ବହିରେ ନଥାଏ ପୁଅ ଗୋଟେ ଦୂରଦୃଷ୍ଟିରେ ବିଚାର କରିବାକୁ ପଡିବ ପୁଣି ବହିରେ ବି ଥାଏ ଏଠି ତ ରାବଣ ମଲା ବିଭୀଷଣ ବାହା ହେଲା କାହାକୁ ଇଏ ତାର ଭାଉଜ ଦିଅର ସେଠି ବାଳି ମଲା ସୁଗ୍ରୀବ ତା ଭାଉଜ ତାରାକୁ ବାହା ହେଲା ଏଠି ରାବଣସ୍ୟ ସେଠି ବାଳେ ତାରା ନହି କାରଣ ରାବଣ ଅପେକ୍ଷା ବହୁତ ବୀରତ୍ୱର ପରାକାଷ୍ଠା ଥିଲା ବାଳିର ସେ ତ କାଖରେ ଡାକି ଆଣିଥିଲା ମୋ କହିବାର ତାତ୍ପର୍ଯ୍ୟ ବାବୁ କଣ ଭାଇନା କହୁଛନ୍ତି କହୁନା ହଁ ସେ ଗାଇବେ ଆଉ ତ 2ଟା ହେଲାଣି ଆଉ 10-15 ମିନିଟ୍ ପରେ ଯିବା ପୁଅ ତେଣୁ ଏଠି ତାର କାରଣ ଅଛି ଏଠି ଅହଲ୍ୟା ଦ୍ରୌପଦୀ ତାରା କୁନ୍ତୀ ମନ୍ଦୋଦରୀ ଏମାନେ 5 ଜଣଙ୍କ ନାଁକୁ ସ୍ମରଣ କଲେ ଆମେ କେମିତି ମୁକ୍ତି ପାଇବା ତାର ସ୍ୱତନ୍ତ୍ର ଅଛି ଦ୍ରୌପଦୀ କି ବିବସ୍ତ୍ର କଲା ପରେ ଇଏ ଯଦି ବିବସ୍ତ୍ର ହେଇଯାଇଥାନ୍ତା ଜାଣିଥାନ୍ତେ ଅସତ୍ୟ ଦୁର୍ଯ୍ୟୋଧନ ବିବସ୍ତ୍ର କରେଇବାରୁ ତୁ କୋଟି ବସ୍ତ୍ର ଦବାରୁ ସେ ସତୀ ହେଲା ନାଇଁ ଆଉ ସାରକୁ ଯିବିନି ପୁଅ ତାହେଲେ ସେ ରଖିଛନ୍ତି କୋଉଠି ଇରେ ଏତେ ବାଟ ପଳେଇ ଆସିଛି ରାକ୍ଷସକୁ 2 ଜଣ ବାଣ ମାରିଛନ୍ତି ସେ କହୁଛନ୍ତି ମୋର ଇଏ କହୁଛନ୍ତି ଶିବ କହୁଛନ୍ତି ମୁଁ ମାରିଛି ମୋ ବାଣ ଅର୍ଜୁନ କହୁଛନ୍ତି ମୁଁ ମାରିଛି ମୋ ବାଣ ଅର୍ଜୁନ କହିଲେ ମୁଁ ସେ କଥା ଜାଣେ ନା ଯଦି ତୁମେ ମତେ ଯୁଦ୍ଧରେ ପରାସ୍ତ କରିପାରିବ ତାହେଲେ ମୁଁ ଆପଣଙ୍କୁ ଜାଣିବି ଆପଣ ପ୍ରକୃତ ବୀର ମୋ ବାଣ ନେଇଯିବି ସେ ମୁକ ରାକ୍ଷସ ଆସିଛି ବରାହ ରୂପରେ ପୁର ଇଏ ବରାହ ପୃଷ୍ଠରେ 2 ବୀରଙ୍କର ବାଜି ହୋଇଛି ପ୍ରହାର ଇଏ ତୃତୀୟ ପାଣ୍ଡବ ପିତୃକୃଷ୍ଣ ବୋଲେ ତୃତୀୟ ପାଣ୍ଡବ ପିତୃକୃଷ୍ଣ ବୋଲେ ମାରିଛି ଶିକାର ମୋରରେ ସତ କିରାତ ରୂପରେ ସତ ଶିବ ହେଲେ ଉପଗତରେ ସତ ଇଏ 1.5 ଘଣ୍ଟା ଯିବା ପରେ ସେ ପକେଇଲେ ଭାରା ବି ତଥାପି ଏ ଯାଏ ପଳେଇଲାଣି ସାରମାନ ଇଏ ମୁକ ଦାନବ ବରାହ ରୂପରେ ଆସିଛି ଯେତେବେଳେ ଫୁଟାଇ ଯାଇଛି 2ଟା ଯାକ ସ୍ୱର ମାରିଛନ୍ତି ସ୍ୱର ଅର୍ଜୁନ ମାରିଛନ୍ତି କିରାତ ରୂପରେ ଅଛି ସେ ବହି ନା ହଉଛି କିରାତ ଅର୍ଜୁନ ତାଙ୍କର କବି ହେଲେ ଭାରବୀ ଯେମିତି ଶିଶୁପାଳ ବଦ୍ଧ ତାର କବି ହଉଛନ୍ତି ମାଘ 2ଟି କାବ୍ୟ କବିଙ୍କ ନାଁରେ ପଣ୍ଡିତ ବିଶେଷ ପ୍ରଚାର ଗୋଟେ ହଉଛି ଭାରବୀ ଗୋଟେ ହଉଛି ମାଘ ଓ ଶିବ କହୁଛନ୍ତି ମୋ ଶିକାର ମୋ ସ୍ୱର ଆଗବାଇଛି ଚାଲିଛି 2 ଜଣଙ୍କର ଯୁଦ୍ଧ ଅଳ୍ପ ଥିଲା ବୋଲି ମୁଁ ଆଉ ସେ ବାଟକୁ ଗଲିନି କିନ୍ତୁ ମୋର ଲକ୍ଷଣ ମୁଁ କାବ୍ୟ କଲେ ମୋର ସରିବନି ଅଧା ଯାଏ ଯିବ କି ନାଇଁ ଥିର ନାହିଁ କାଲି ଆପଣ ଦେଖିବେନି ନୈଷଧ୍ୟମ ଚରିତ୍ର କରିବି ତା ଭିତରେ ଖାଲି କବିଙ୍କର ଅଳଙ୍କାର ନଳ ଆଉ ହଂସର କଥାବାର୍ତ୍ତା ହବ ରାତି କି ଧନ୍ୟ ତୁ ନୃସିଂହ ହୋତା ତୁ ଆଜି ମଦପାନ କରି ତୋ ଶରୀର ଅସୁସ୍ଥ ହେଇଗଲା ଆପଣ ମାନଙ୍କର କବି ବାବୁ ଥିଲେ କି ନାଇଁ ଗୁଣ୍ଡିଚା ପଡାରେ 4 ଦିନ ନୈଷଧ୍ୟମ 4 ଦିନ ପ୍ରଥମ ସ୍ୱୟଂବର ଦ୍ୱିତୀୟ ନୁହଁ ପ୍ରଥମ 4 ଦିନ ପୁଷ୍କରଣୀ ବର୍ଣ୍ଣନା ପରା ଲେଖି 25-30ଟା ଶ୍ଲୋକ ଲେଖିଛନ୍ତି ସେ କମ ବର୍ଣ୍ଣନା ଲେଖିଛନ୍ତି ଉପମା କାଳିଦାସ୍ୟ କଣ ଅର୍ଥ ଗୌରବ ନୈଷଧ୍ୟ ପଦଲାଳିତ ମାଘେ ସନ୍ତି ତ୍ରୟଗୁଣା ହେ ମୋର ଜ୍ଞାନୀନ୍ଦ୍ର ପୁଙ୍ଗ ଏବେ ଯେତେ ଯୁବ ଗାୟକ ଅଛନ୍ତି ପ୍ରଫୁଲ୍ଲ ଭାଇନା ଯେମିତି ମାଘ କରିବେ ଅନ୍ୟମାନେ କେହି କରିପାରିବେ ঠিক কହୁছে না যাহা পাখে যে কোয়ালিটি আছে আমি তাকে অস্বীকার করিব না পুଅ ইয়ে কହୁଛନ୍ତି মোর সে কହୁଛନ୍ତି মোর চালিলা যুদ্ধ দুই জনকৰ চালিলা যুদ্ধ যুদ্ধ চালিছি স্যার শিব তো কেবে পরাস্ত হবেনি না শিব পরাস্ত হলে কি তা রূপ কাই কি দেখে মনে পকা আজ্ঞা
এই সুভদ্রা পাই থরে যুদ্ধ হইଥିଲା বলরাম କରାଉ ଅର୍ଜୁନର। ବଳରାମ ଯୋଉ ରୂପ ଦେଖିଲେ ପରବର୍ତ୍ତୀ ସମୟରେ ଆଜି ସେଇ ରୂପ ଦେଖିଲେ କିଏ? ଶଙ୍କର ଭଗବାନ। କାରଣ ଶିବ ହଉଛନ୍ତି ଶିବ ଆଉ ବିଷ୍ଣୁଙ୍କ ଭିତରେ ଫରକ ନାହିଁ। ଯୁଦ୍ଧ କରୁଛନ୍ତି ଶିବଙ୍କ ସହିତ ଚାଲିଛି ଯୁଦ୍ଧ କାହାର? ଅର୍ଜୁନଙ୍କର। ପଣ୍ଡିତେ ସେତେବେଳେ ଚାହିଁ ଦଉଛନ୍ତି ଶିବ କହିଲେ ଇଏ କିଏ? ଇଏ କି ପ୍ରଚଣ୍ଡ କଣ? ଶିବଙ୍କ ଠାରୁ ସବୁ ଯୁଦ୍ଧ ସୃଷ୍ଟି ନା। ମୁଁ ଗୋଟିଏ କଥା ଚିନ୍ତା କରିପାରିନି ସାର୍, ଆପଣ ମାନେ ପଣ୍ଡିତ ମାନେ ବସିଛନ୍ତି, ସେଦିନ ଗୁପ୍ତ କରିବାରୁ ଜାତି କି ଭଗବାନ କିଏ? ଆପଣ ମାନଙ୍କର ପିତାମହ ଭୀଷ୍ମ ଅଭିଶାପ ଦେଇଥିଲେ କାହାକୁ? ଦେଇନଥିଲେ ପଣ୍ଡିତେ? ସରି ପରଶୁରାମ ଦେଇଥିଲେ ଅଭିଶାପ କାହାକୁ? ଏ ପିଲା ଜିଜର ଜାତି କି ଗୁପ୍ତ ରଖି ସେଦିନ ବ୍ରାହ୍ମଣ କହି ଯେତେବେଳେ ଶିଖିଲେ ଭୃଗୁପତି ପରଶୁରାମ ଯମଦଗ୍ନି ନନ୍ଦନଙ୍କ ଠାରୁ ଯୁଦ୍ଧ ଇଏ କୀଟକ କର୍ତ୍ତନ କରିଦେଇଛି, କାଟି ଦେଇଛି, ରକ୍ତ ଯାଇକି ପହଞ୍ଚିଲା ବେଳକୁ ସେଇଠି ସେ ନିଦ୍ରା ଭାଙ୍ଗିଲା। କହିଲା କିଏ ତ ବ୍ରାହ୍ମଣ ନୁହଁ, ବ୍ରାହ୍ମଣର ଏତେ ଧୈର୍ଯ୍ୟ ହବନି, ବ୍ରାହ୍ମଣ ଧୈର୍ଯ୍ୟ ଧରି ପାରିବନି, ମହାକ୍ରୋଧୀ ସେ, ଇଏ ନିଶ୍ଚିତ କ୍ଷତ୍ରିୟ। ସେ ଅଭିଶାପ ଦେଇଥିଲେ ଠିକ ସମୟରେ ତୋର ବିଦ୍ୟା ମନେ ପଡିବନି। ସାରେ ଯୋଉ ଭୀଷ୍ମ ଶିଖିଥିଲେ କାଠ? ଆଜ୍ଞା ଆଜ୍ଞା ଭୀଷ୍ମ କଣ ବ୍ରାହ୍ମଣ? ଆଜ୍ଞା ପଚାରିବେ ସେ ପାଲା ଗାୟକୁ ନା? ମୁଣ୍ଡ ଖରାପ ହେଇଯିବ। ମୁଁ ଚିନି ରାତି ପାଲା ପଇସା ଛାଡ଼ିଦେବି କହିବେ ତ ନା? ଯଦି ବ୍ରାହ୍ମଣକୁ ନା ନା ମୁଁ କହୁଛି ଚିନ୍ତା କରୁଛି, ଆମେ ଗୋଟେ ଗୋଟେ କଥା ଚିନ୍ତା କରିବା। ଭୀଷ୍ମ ଉଭୟ ପକ୍ଷଙ୍କର ପିତାମହ, ଦ୍ରୋଣ ଉଭୟ ପକ୍ଷଙ୍କର ଗୁରୁ। ସେ ନା ନା ସେ କାହିଁକି ତାଙ୍କ ସାଙ୍ଗରେ ଯୁଦ୍ଧ କଲେ? ଆପଣ ଜାଣନ୍ତି କେବଳ ପୁତ୍ର ସ୍ନେହର ଅନ୍ଧ ହୋଇ ଦ୍ରୋଣ ଅନ୍ୟାୟ କରିଥିଲେ। ଆପଣ ମାନେ ତ ଜ୍ଞାନୀ, କହିଲେ କୌରବ ସପକ୍ଷରେ ଯୁଦ୍ଧ କରୁଥିଲେ କିଏ? ଦ୍ରୋଣ ଭୀଷ୍ମ। ସେ କୌରବଙ୍କର ଶତ୍ରୁ ନା ମିତ୍ର? ମିତ୍ର ନା। ଆଜ୍ଞା ମିତ୍ର। ମିତ୍ର ପ୍ରେସର ପଡିଥିଲା ତାଙ୍କ ଉପରେ। ଦେଖନ୍ତୁ ଆଜ୍ଞା, ଯେତେବେଳେ ବେଲାଳସେନ ପରୀକ୍ଷା କଲା ସେଇଠି ଭଗବାନ କହିଛନ୍ତି ତୁମେ ତ ମୁଁ ତୁମକୁ ଦେଖିନି, ମୁଁ ତୁମକୁ ଜାଣି ନାହିଁ, ତୁମେ ଆସିଛ ଯୁଦ୍ଧ କରିବାକୁ। କୌରବଙ୍କ ସପକ୍ଷ କିଏ ବିପକ୍ଷ କେମିତି ଜାଣିବ? ଆପଣ ମାନେ ବିଚାର କରନ୍ତୁ, ଦ୍ରୋଣ ଭୀଷ୍ମ କୌରବଙ୍କ ସପକ୍ଷରେ ଯୁଦ୍ଧ କଲେ ବି ସୁଦ୍ଧା ସେ ହଉଛନ୍ତି ପାଣ୍ଡବ ମାନଙ୍କର ମିତ୍ର, କୌରବ ମାନଙ୍କର ଶତ୍ରୁ। କୃଷ୍ଣ ପାଣ୍ଡବଙ୍କର ଶତ୍ରୁ ନା ମିତ୍ର? କହ ମିତ୍ର। ଯଦି ପାଣ୍ଡବ ମାନଙ୍କର ସବୁଠାରୁ ବେଶୀ କିଏ ଶତ୍ରୁ ଥାଏ ସେ କୃଷ୍ଣ। କୃଷ୍ଣ ପାଣ୍ଡବଙ୍କର ଶତ୍ରୁ, ପରମ ଶତ୍ରୁ। ହିସାବ ଦେଖେଇଦେବି। ଗୋଟିଏ ବାପା ଦିଟା ସ୍ତ୍ରୀ, ଦିଟା ମା, ଗୋଟିଏ ପୁରୁଷ ଦିଟା ସ୍ତ୍ରୀ। ଗୋଟିଏ ସ୍ତ୍ରୀ ଗର୍ଭରୁ ଜନ୍ମ ହେଇଛନ୍ତି କୃଷ୍ଣଙ୍କ ବଂଶଧର, ଆଉ ଗୋଟିଏ ସ୍ତ୍ରୀ ଗର୍ଭରୁ ଜନ୍ମ ହେଇଛନ୍ତି ଏ ଯୋଉ କୌରବ ପାଣ୍ଡବ ବଂଶଧର। ତ ହିସାବ କଲେ ଯାଇକି ହବ। ଏପଟେ ଅଛି କିଏ? ବୃଷପ୍ରଭା ନନ୍ଦିନୀ ଶର୍ମିଷ୍ଠା, ସେପଟେ ଦେବଯାନୀ। ତାଙ୍କରି ଗର୍ଭରୁ ଯଦୁ ପୁରୁ ଏସବୁ ଜନ୍ମ ନେଇଛନ୍ତି କୃଷ୍ଣ ବଂଶଧର, ଏପଟେ ପୁରୁ ବଂଶଧର। ସେତେବେଳେ ପାଣ୍ଡବ ମାନଙ୍କର ଏମିତି ଆଧିପତ୍ୟ ଥିଲା ପଣ୍ଡିତ, ଚୀନ ପାଦ ଚଟା କୁକୁର ହୋଇଥିଲା, ଏବେ ଆଖି ଦେଖଉଛି। ଆଫଗାନିସ୍ତାନ, ପାକିସ୍ତାନ, ଚୀନ, ବାଂଲାଦେଶ, ଶ୍ରୀଲଙ୍କା ଆଧିପତ୍ୟ ବିସ୍ତାର କରିଥିଲେ। ଯାଦବ ବାହିନୀ କିଛି ନୁହଁ ତାଙ୍କ ଆଗରେ। କୃଷ୍ଣ ଚକ୍ରାନ୍ତ କଲେ ମୋରି ଭଉଣୀ ସୁଭଦ୍ରା, ଅର୍ଜୁନକୁ ବିବାହ ହବ, ତା ପୁଅ କିଏ? ଅଭିମନ୍ୟୁ। ନହେଲେ କୃଷ୍ଣ ଭଗବାନ ଗୋଟେ ବିବାହିତ ପୁରୁଷ ସହିତ ଭଉଣୀ କି ବାହା ଦେଲେ କେତେ କଣ ହେଇଛି। ସେ ମାୟା ମାଟି ପକା, ସେ ଚିତ୍ର ଆଙ୍କେ, ଚିତ୍ର ଆଙ୍କି ନାହାନ୍ତି କେମିତି ଅର୍ଜୁନ ଅନ୍ତର୍ଜଗତରେ କାମ ଉଦ୍ଦୀପନା ସୃଷ୍ଟି ହବ। ସେଦିନ ଅର୍ଜୁନଙ୍କର ବିଶ୍ରାମାଳୟରେ
काम उद्दीपना चित्र सब अंकानी हाँ। कौन से चित्र अंका है सुभद्रा परिणय कवि हेले किए कवि सम्राट उपेन्द्र भंज घुमसरगढ़ योग्यदा यादव गोटे भंज साहित्य पद गाइछन से आज पाला बाला मो बेले बेले माई सिया हाँ गीति नाट्य स्वर पड़ुची ठीक ठिकଣା जगार तुम्हें पढ़ ठिकଣା जगार तुमको नेबे नहीं कहला से दिन सरिते तोरानी याकू कही था छांद काली मु अभिमन्युकर छांद गाइनी आपणकर अपर्णाकर छांद गाइनी मु कहले खाली कही था छांद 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 ए जो पंडित बसछंती एते छांद कोन कहबी सेबा तुमटू बेसी जानछंती सब तुम एठी शुल्क एपट सपट करी बोलले एठी पंडित धइले तुम नाजो माम नहीं वाह कहला सरिते चरणी ये पार